मते नाए दरकार सुना रूपा हीरा मते नाए दरकार चाहे मु केवल प्रेम कुतुमार चाहे मु केवल पाइबा तुमार कौन दयालु जड़े करी अच्छी धारा कौन दयालु जड़े करी अच्छी धारा नहीं दरकार मो कुछ हारा नहीं दरकार मो कुछ हारा से ही भगवान पाइछि तुम काहे कही मुझे मुक्ति करा नमा सब ठाडू अधिक भल पाए गो धन धन कही बात हेला मो मनर भाषा बुझिबाकू चेष्टा कर चेष्टा कर नहीं दरकार मो कुछ हारा नहीं दरकार मो कुछ हारा तमें तो चली जाइथिलो पळे आछो प्रेम करबाकू इच्छा तो अछि ए सब कथा चाहिए बापा को कह दियंती किंतु मु से भूल पारिबिनी काहे कि ना तुमे मो जीवन बंची छ आ जानि छ ए प्रतापगढ़ मंत्री छ एते भी बाजे छ न हामा अरे कौन तुम्हें कहा जी कौन सुनी पारिलानी ए प्रतापगढ़ मंत्री का छिया कौन है मो बापा ना सुनिला परी तम तंटी सुखी गला ना हृदपिंडटा अटकी गला मो नाइलो ज्योति सेमिति किछि भी नह ए तमे मो ना जानिलो केमिति सत को तमे के मो बहुत बड़ा भूल करिछि मो बहुत बड़ा अपराध करिछि मो परिचय दुछि कि बहुत बड़ा भूल करिछि ए तमे सब कोन कहै छ मु तो किछि बुझी पारेनी सत को तमे के मो हेउछि राजा प्रताप केसरीଙ୍କ एकमात्र पुत्र नाम मोर प्रदीप तमने तुम्हें मोर अति प्रियरा छुआ दिन साथी प्रदीप कौन कहल भौणी पुणी मत भौणी संबोधन कल कौन आगंती छुआ बेलू तुम बापा अर्थात महामान्य मंत्री महाशय स्नेह श्रद्धा पाई बढ़ी मु बाबा संबोधन करे से पुणी निज पुआ बोली स्नेह आदर करती
ତାଙ୍କ ବାବା ଡାକି ଏଇ ଜାଣିଛ ଶ୍ୱଶୁରକୁ ବି ମଧ୍ୟ ବାପା ସମ୍ବୋଧନ କରାଯାଏ। ହ୍ୟାଲୋ ମୋତେ ଆଉ ଲଜ୍ଜିତ କରନି। ପିଲାଟି ଦିନରୁ ତୁମକୁ ଭଉଣୀ ନଜର ଦେଖି ଆସୁଛି। କେତେ ଯେ ପାପ କଥା କହିଦେଲି। ତଥାପି ତ ଆମେ ଗୋଟାଏ ପେଟରେ ଜନ୍ମ ହେଇନୁ ନା। ଏଇ ଯୋଉ ଟିକେ ପୂର୍ବରୁ ମୁଁ ତୁମକୁ କହିନଥିଲି ମା କାହାକୁ ଭଲ ପାଇ ବୋଲି, ସେ ଜଣକ କି ଜାଣିଛ? କି ସେ ଜଣକ ହେଇଛ ତମେ। ଆରେ ନା କହିଲି ପରା ପିଲାଟି ଦିନରୁ ଭଉଣୀ ଭାବରେ ଦେଖି ଆସୁଛି ବୋଲି। ଏଇ ମୁଁ କିନ୍ତୁ ସେଇ ପିଲାଦିନ ଧୂଳି ଖେଳଟି ତୁମକୁ ମନେ ମନେ ଭଲ ପାଇ ସାରିଛି। ହେ ଭଗବାନ ଏତେ ବୁଝାଇଲା ପରେ ବି ଏ ଜମାରୁ ବୁଝିପାରୁନାହାନ୍ତି କାହିଁକି? ହଁ ଜାଣିଲି କାହିଁକି ତୁମେ ମୋତେ ଅସ୍ୱୀକାର କରିଛ। କାହିଁକି ନା ତୁମେ ହେଉଛ ରଜା ପୁଅ। ହଁ ଆଉ ମୁଁ ହେଉଛି ମନ୍ତ୍ରୀଙ୍କ ଝିଅ। ତୁମେ ଆକାଶରେ ଜନ୍ମ ହେଲେ ମୋ ପୁଷ୍କରିଣୀର ପାଇଁ ମୋତେ ବାହା କରିବ କାହିଁକି? ହଉ ହେଲା ବାବା, ମୋର ଭୁଲ ହେଇଯାଇଛି। ସେଇ ଦେଖ ମୁଁ ସେଇ ଭୁଲ ପାଇଁ ମୋ ଗାଳରେ 2-4 ଚାପୁଡ଼ା ମାରି ହେଉଛି। ଜ୍ୟୋତି ତୁମେ କଣ ପାଗଳ ହେଇଗଲା? ହେଲା ବାବା ହେଲା, ତୁମ କଥାକୁ ମୁଁ ସ୍ୱୀକାର କଲି। ପ୍ରକୃତରେ କହିବାକୁ ଗଲେ ମୁଁ ମଧ୍ୟ ପିଲାଟି ଦିନରୁ ଭଲ ପାଇ ଆସୁଥିଲି। ତୁମକୁ ନେଇ ଅନେକ ସ୍ୱପ୍ନ ଦେଖିଛି, କିନ୍ତୁ ଏଇ ଆମ ପାରିବାରିକ ସମ୍ପର୍କ ନେଇ ଡରୁଥିଲି। ମୁଁ ମଧ୍ୟ ତୁମକୁ ବହୁତ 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 ଭଲ ପାଏ। ମୁଁ ତୁମକୁ ଆଗରୁ ବି କହିଥିଲି ଆଉ ଏବେ ମଧ୍ୟ କହୁଛି, ତୁମେ ରଜା ପୁଅ, ମୋ ମନ୍ତ୍ରୀ ଝିଅ। ଏ ଦୁନିଆ ଏ ସମାଜ ଆମ ପ୍ରେମକୁ ସ୍ୱୀକୃତି ଦେବନି। ବରଂ ଭଲ ହବ ତୁମେ ମୋତେ ଭୁଲିଯାଅ। ଏ ପ୍ରଦୀପ ହେ ହେ ହୋ ଆହା ଆ କଇଁ ତ ଛୁରିବା ଛୁରି ଛୁରି ସେ ଛୁଟିବା ଯେତେ ଖୋଜିଲେ ତା ମନ ପାଇପାରିବ କି ସେ ଜନ। ଆକାଶୀ ଆକାଶୀ ଜହ୍ନ ସିନା ହୋଇଛି, କାହିଁକି ତାକୁ ପାଇ ପାରିଛି, କାହିଁକି ତାକୁ ପାଇ ପାରିଛି। ମିଛ ସପନ ମିଛ ସପନ ଆଉ ଦେଖିବି କାହିଁକି? ମନକୁ ମୋର ବାନ୍ଧି ରଖୁଛି, ମନକୁ ମୋର ବାନ୍ଧି ରଖୁଛି। ଖାଲି କଣ ବୁଝିପାରେ ନା? তুমি তো রাজা ঘরর পুয়া, মু কাহিকি আশা করিবি কুহা। যেতের লোকা সেতেরে দিবা, লোকা হসা আবা কাহিকি হবা। ভুলি যাবি সে পিলা দিন, রাগর শাসিয়া ভীমন, অজাଣତି ମୋର ଛହେଲା ସେଥିପାଇଁ ଧରିଛି କାନ। ଭଲ ମିଠା ଏତିକି ମୁଁ କହୁଅଛି, ମନକୁ ମୋର ବାନ୍ଧି ରଖୁଛି, ମନକୁ ମୋର ବାନ୍ଧି ରଖୁଛି। କହିଲି ନା ତମକୁ
ଜ୍ୟୋତି ହୁଁ ମୋର ଭୁଲ ହେଇଯାଇଛି। ଆଚ୍ଛା ଥରେ ତ ମୋତେ କ୍ଷମା କର। ଜ୍ୟୋତି ନଥିଲି ପାଦୁକାର କି ବା ମୂଲ୍ୟ?